จ้าเรายังกันลิซ่ามาเลยอ่ะคุณใจดีเย็นนว่าถ้าสาวเลยเชื่อตัวเย็นนว่าถ้าปูปูเกาหลีจ้าว่าเชื่อเถอะเนเน่สู้สู้นะอะไรเดี๋ยวมาเอาไปเลยท่านเนี่ยฮะป้าจ้าว่าจะอะไรมาเนเน่ตัวช่วยยาลียี่ลูกไม่เอาสวยน้องพาเลยสาวตัวเล็กกี่สาวกางเกงมุมมุมเพียวเนี่ยจ้าว่าฟิโดก็เจอเนี่ยเนี่ยตัวช้าตัวช้าหายอายุยาวเนี่ยตรงเนี่ยตัวช้าลายตรงเนี่ยอาเซียนเนี่ยตัวอะไรมีเส้นกางเกงเฉยๆเนาะญาติอภิธาปลายใหญ่มาเนี่ยกวนเยจังกุเต็มเพียใหญ่สุบิแล้วตรุตรอเมียๆปริตักก็จ้ะรออตวยญีเยลุเมียนเนี่ยบ่เนาะนาวปายแลอกูเนี่ยยีเซ็ดเนี่ยป่าเลยสุบลุผิดเนี่ยบ่เนาะลุผิดเนี่ยแต่ว่าดีจ๋าเนี่ยมาတော့ตูเนี่ยဆက်ส่งมูอ่ะจ้ะรอลลอจ้ะรอไม่ရှိตีอูบ่เนาะอเป่มาเว้ยตุ่ยเด้ขินเนี่ยอะไรเมียบ่เนาะอัศแตวยชื่ออ่ะမျိုးเว้ยชื่ออ่ะทีละမျိုးที่ย้ายกุยเยบ้ายใส่อ่ะสวยเนาะตูเนี่ยลักษณะกาลีတော့ไม่ရှိตีอูลลอจ้ะဟုတ်ဟုတ်တယ်ဗောနော်နေရာတစ်ခုရောက်ဖို့ဟိုကြော်ကြားမှုနဲ့အောင်မြင်မှုတော့မတူဘူးဗောနော်ကြော်ကြားဖို့ကလွယ်တယ်အောင်မြင်မှုကလည်းအရင်ခက်ခဲတကယ်တကယ်တကယ်အောင်မြင်နိုင်လဲအောင်မြင်မှုကိုထိအရင်ထိရဆိုတာကြားဘူးတယ်ဗောဘာလို့လဲဆိုတော့ကျွန်တော်လည်းအောင်မြင်တဲ့လူတယောက်တော့မဟုတ်ဘူးစူးစမ်းနေတဲ့လူတယောက်ဆိုတော့အဲကိုရာဒီစူးစမ်းနေတဲ့အချိန်ကာလမှာလည်းခြေလမ်းမမအောင်ခလုံးမတိုက်မိအောင်ဗောနော်အဓိကတစ်ခုလွဲချော်တာနဲ့ဒီဆိုရှယ်ခက်ကအရင်ပိုဆူးတယ်ဗောနော်ဒီတစ်ခုခုဆိုတာနဲ့ဟိုပပါရာစီတက်ဆိုးတယ်ဗောနော်ပြိတက်တီးရလဲအကုန်လန့်လောရှာပြီးသူတို့အကုန်တိတယ်ဘာမှညာလို့မရအောင်ဘာမှလုံလို့မရအောင်ဗောနော်မဟုတ်တာဘာမှလုံလို့မရတဲ့အနေထားဆိုတော့ပို့ပြီးတော့ထိမ့်သိမ့်ရတာပုံများတယ်ကောင်းလဲကောင်းမှအဲ့လိုပေါ်လာတာကောင်းလဲကောင်းတယ်မကောင်းလဲမကောင်းဗောနော်အာစောင့်ထိန်နေတာပုံများပါဗောဟုတ်အာကျွန်တော်ပုံမှန်ပဲသွားမှာဗောနော်အရင်ဝုံးဆိုမှဖြစ်ပြီးတော့ဝုံးဆိုမှကြာပါလဲကျွန်တော်တဘောမတွေ့ဘူးဗောနော်ဒီပုံမှန်လေးကကောင်းပါတယ်ကျွန်တော်လက်ရှိအနေထားလဲကျွန်တော်ကလူဆိုတာတော့ဗျာအများကြီးလူကျင်တာတဘာဝပဲလေနော်ကျွန်တော်လည်းလူကျင်တာဗောဒါမှတင်းတိတ်နိုင်ပါတယ်ဟုတ်ဘယ်တော့လဲဆိုတော့အခုလက်ရှိကကျွန်တော်ကရှေ့မှာဖြေဘူးလို့ပဲဗောကျွန်တော်တော့ကအခုကကျွန်တော်တို့အနုပညာအလုပ်ဆိုတာလေအသက်အရွယ်နဲ့အရန်ဆိုင်နေဗောနော်အသက်အရွယ်တစ်ခုမှပဲကျွန်တော်တို့ကဒီအတော်အတွင်းလေးမှပဲလောက်ရမှာနောက်ပိုင်းကျရင်ကျွန်တော်တို့ကအသက်ကထက်ကြီးလာဖို့ပဲရှိရခါကြတော့ကျွန်တော်လောဘကြီးနေဗောနော်ဒါမှကျွန်တော်ရှေ့မှာပြောဘူးတလို့ပါပဲပရိသတ်ကတော့ဒီအိမ်အောင်ကြခြင်းမကြခြင်းအဲ့လောက်ကြီးတော့ဟိုကမဖြစ်ဘူး။နှမျောတဲ့လူတွေကအဲမလောက်ပါနဲ့အောင်ဆိုတာရှိရပါတော့။ဒါပေမဲ့ကျွန်တော်တို့အခုချိန်မှာကျွန်တော်လည်းကျွန်တော်ရဲ့ boyfriend နဲ့ညှိထားတော့မှကျွန်တော်ဒီလောက်ကလေးလောက်ချင်တယ်ဆိုတော့သူလည်း AC ပဲအဓိကကျွန်တော်တို့ကဟိုယူခြင်းမယူခြင်းဆိုတာထက်တယောက်နဲ့တယောက်ချစ်နေကြပြီ။တယောက်နဲ့တယောက်တစ်ချိန်ကြရင်ပိုင်ဆိုင်ရမယ်ဆိုတာသိနေရဆိုတော့အဲ့လောက်ကြီးအထိဟိုဘယ်လိုပြောမလဲ။အရင်ဟိုအခုယူမဖြစ်တော့မယ်ဆိုတာမျိုးတော့မရှိဘူးဗောနော်ဒါပေမဲ့ဟိုစိတ်ပါတယ်ကျွန်တော်လည်းနည်းနည်းစိတ်လက်စီဆန်တယ်စိတ်လက်စီဆန်တယ်ဆိုတော့တခိုင်ကြိုက်လေကောက်ယူချင်သွားတယ်အာယူချင်အောင်ကတော့သူကတော့အကုန် okay တယ်အာယူလာ okay ပြီးရဲ့အဲ့လိုမျိုးဒီဗောနော်ဒီနိဗ္ဗာန်အတိုင်းဝါတချို့ကဆိုလို့ရှိရင်အလုပ်လေးလုပ်ပါအောင်နေပါအောင်ဆိုလို့ရှိရင်အခဏနေဦးဆိုလေခဏနေအဲ့လိုမျိုးစိတ်ကအမျိုးမျိုးပြောင်းနေတာဖြစ်တဲ့အတွက်ကြောင့်အတိအကျရောမပြောနိုင်သေးဘူးပေါ့နော်ကိုစိတ်ကိုယ်တော်ကိုမယုံသေးဘူးအဲ့ဒါကျွန်တော်ကပြောထားတယ်ပေါ့နော်ကျွန်တော်ကပြောထားတယ်ဆိုတာကျွန်တော်ကဒီမြန်မာနိုင်ငံမှာပဲကျွန်တော်လှုပ်ရှားတတ်တယ်ပေါ့နော်လှုပ်ရှားတတ်တယ်ဆိုတာကျွန်တော်အမှုပညာကျွန်တော်အလုပ်ဥမာအလုံးမလုံးနဲ့လို့လဲတော့မသားအောင်လေသူကတော့အလုံးပိုလုံးစီကျင်တာပေါ့နော်ဘာလို့လဲဆိုတော့တရားနဲ့တရားအိမ်အောင်ပြုတ်သွားခါကြတခါကျရင်ကျွန်တော်ပြောပေါ့ယောက်ျားရှိပြီးအလုံးမလုံးတော့ထိုင်စားမှာပါညာနဲ့ပြောရဲအဲသူကတော့ပြောရဲရတယ်ဘာမှမဖြစ်ဒါပေမဲ့လူတယောက်ဆိုတာကအလုံးမရှိတော့ရယ်လေလူတွေကကိုမရှာနိုင်တော့တဲ့ခါကျရင်ဘာပဲပြောပြောတိမ်ငယ်စိတ်ဆိုတာဖြစ်တယ်ပေါ့နော်အော်ညာတော့ဖြစ်တော့အဲ့လိုမျိုးအလုံးရှိတာပြူကောင်းမယ်ဆိုရခံစားချက်လည်းဖြစ်တယ်ကိုစိတ်ပေါ်မူတည်တာပေါ့တချို့စိတ်ချင်းလည်းမတူဘူးဒါကိုခံယူချက်ကိုပြောပါတော့ကိုခံယူချက်ကလည်းအဲ့လိုပဲပေါ့နော်ကိုလည်းအဲ့လိုမျိုးတခုအလုံးနားနေရင်တော့ကျွန်တော်အရန်ဆိုင်ကိုဖြစ်တာအလုံးနားရက်နည်းနည်းတပတ်လောက်ကြာသွားရင်ကျွန်တော်နေလို့ထိုင်လို့မကောင်းတော့အလုံးလည်းမရှိဘူးပြင်းတာတခါကျရင်နှစ်ရက်လောက်ထဲနဲ့ကျွန်တော်ထိုင်ကြီးနေရမျိုးရှိရပေါ့နော်ဟိုအများအားအလုံးနေရလို့ကြာလဲအလုံးပဲလှုပ်ချင်တယ်အဲ့လိုမျိုးစိတ်တော့ရှိရပေါ့နော်အဲ့အလုံးချင်စိတ်ရှိရတော့ကောင်းတာပေါ့အဲ့တော့အဓိကကျတော့ကျွန်တော်ကမြန်မာနိုင်ငံမှာပဲအခြေချမှာပဲသူကကျတော့ဟိုသူညှိထားတာကျတော့ဒီအမေရိကသွားလိုက်ဒီမြန်မာနိုင်ငံပြန်လာလိုက်ပေါ့နော်အဲ့လိုတော့သွားစေချင်တယ်ပေါ့အဲ့လိုဆိုတော့ဟိုဘက်6လဒီဘက်6လအဆင်ပြေမယ်ဆိုရင်ညှိလို့ရရင်တော့အဲ့လိုညီမပါနော်ဟုတ်အဲ့လိုတော့မစီဖြစ်တော့ပါဒါပေမဲ့ကျွန်တော်အရင်ကလေးဆက်ပါတယ်အခုချိန်ဒီအရင်တော့ထက်စားလို့ရှိရယ် तू ကအရင်တော့ထက်ပူပူကောင်းပြီးကျွန်တော်ကအရင်ထက်နည်းနည်းဆိုးဆိုးလာတယ်အဲ့လိုတွေမှတော့ပါတယ်တဲ့ဟုတ်ဘာကျွန်တော်ကြားရမှာနည်းနည်းတချို့အရာလေးညီလို့မရအောင်ဆိုရင်တော့ဘာလဲဆိုတော့ तू ကအလုပ်ကိစ္စကိုကောင်းကောင်းမွန်မွန်ပြောနေကျွန်တော်ကဗီဒီယိုကောင်းကောင်းနေနေတခြားသ
ตช้าหายอายุยาวเนี่ยตรงเนี่ยตช้าไลน์ตรงเนี่ยไอ้ส่วนเนี่ยตัวอะไรไม่รู้เส้นก้าวมันจะเดี๋ยวเนาะไอ้อะไรเราเนี่ยมองจะน้องบอกก็ไอ้ไปใส่ยาลูกเอชมีอะไรวะเนาะอายุยังทวีเปลี่ยนนะอายุยังทวีเปลี่ยนนะมีผิดเดี๋ยวเนาะไอ้ไปในสูตรเชี่ยแต่ทวีทุ่งเราไม่ชิวจะน้องจะอะไรมาเลยเพราะตอนนั้นเลยทวีทุ่งไม่ชิวทีก็จะรอตูมีอะไรพิเศษอุตส่าห์มีอะไรมีอะไรพาลีอาเต้นตัวเมย์พาลีอาเต้นตัวเมย์สุราลีปูบิโอโอ้จะน้องเปียเปียปีเดียสุราจะน้องตัวยังเส้นเปียวฮะตัวปูตบอร่าจี้อะวะตบอร่าจี้เอสุราจะน้องเลยตบอร่าเราไม่ตีเตยจะน้องก็อะไรจะน้องจะอะไรมาเลยตัวเองตัวไรไปเนี่ยเมื่อกี้สายก็ไม่ใช่ยาเจ็งตีเลยฉันเอาใจมาพาเลยสอไอ้เลิกกี้สายเลยแบบเลิกกี้สายเลยแบบว่าเนาะกูบาเลิกฉันเลยตูบาเช็ดฉันเลยตูเล่าเนี่ยเราตูยังดี professional เลิกปะเนาะฉันเอาเล่าเนี่ยเลยตูบาการเตี้ยวสาวเลิกกูตูอาเตี้ยวสาวตอนนี้เฉยๆใจแต่จีไรบาเล่าเลยสุดขาดใจฉันเอาเล่าเสร็จไอ้เสียงเหมือนอะไรเล่าเสร็จดีไปฉันเอาเล่าเนี่ยฉันเอาก็จะรอเนเน่ไปเปลี่ยนเลยใช่อยู่เนี่ยตุ้ยละตุ้ยคนเนี่ยเนี่ยเลยตัวเจ้าลุยันตุ้ยลุยส่อเอ้ยไปเลยแบบว่าเนาะจะโน้ตตัวฮะตัวเราตีใจตู้เปลี่ยนเลยตะคู่เปลี่ยนเลยลุยเลิกเชื่อละทีเรามีตัวตัวเรามีซีซันจะมีล่าสุดตัวกูจะบอกไปเปลี่ยนอะไรขาดจาระเออลุยบอกเนาะกูจะบอกไปตู้ตุ้ยไปทำอะไรบอกตัวเราซาซาอยากพาไปพิเศษเส้นพี่เรามีไปเปลี่ยนฮะกูอยากจะก้าเชิญไปที่พิล่าสุดช่วยทุกเรื่องจริงแล้วไม่จริงแล้วตัวมันเปลี่ยวๆที่ก้าวไปจะจะมันน่ะใครจะตัวเสียวะเนาะตัวอะไรตัวตัวเองตัวมีมาสุดเลยเช็คกันเลยตัวมันจริงอะไรจริงเดี๋ยวใครจะกูว่าไล่มาตีตีตัวปงเลยวะเนาะกูย้ายได้ตัวปงเลยตัวไฟปูเลยอาจารย์ตัวจริงไว้แล้วจ้ะเอ้ยจริงไว้ตีจ้าละไอ้เดี๋ยวมาพาลูกไล่เลยซะแล้วมันไม่เนี่ยเลยตัวอะไรเนี่ยทำไมเงี้ยตัวเต้นตัวมาสิลูกมันชีพจะตาวะฮะไม่มาเราพงศ์สะดงมองเนาะไอ้อะไรมูติมาที่เนี่ยฉันว่าสมัยตัวนั้นสกัวกูเลยแล้วมันติดอยู่แต่พอไม่จ้าละเราว่าจะฉันว่าเพราะว่าสมัยไม่ชีโร่เลยเนี่ยนะตัวมีอะไรพิลุชินนั่นคือฉันว่าสแลนนี่ยายลุชินสมัยชินนั่นสู้ extension ส่วนฉันว่าที่เรามีชาละปมียาวฉันว่าสมัยนั้นเต็งยังไฮส่วนนั้นยินเนี่ยมาป่าวเนาะแล้วส่วนฉันว่าสมัยนั้นเปียงเล่นนี่ฉันว่าอดีตก็จะน้อง extension กันลุยยาวแบบแม่เปลี่ยนตัวเปลี่ยนหลังจากเมียนกันนี่ว่าเลยเสื้อมาเปลี่ยนส่วนจะน้องจะเป็นเสื้อผิดตัวว่าฮะไล่เดี๋ยวมาละพอช่วงก็จะน้องว่าลักษณะยุคเก่าเลยชีไอ้เนี่ยรีพี่มาว่าเนาะไอ้เนี่ยตัวมาว่าฮะแล้วก็คู่ก็สแลนด์เนี่ยจะน้องก็ฟังน้องความผิดตัวแล้วเวทโฮมแม่กาลีไว้ฮะแล้วเวทโฮมแม่ยองจีกาลีเป็นนอกจากยองจีกาลีคู่ก็จะดีเมนมีตรงเลยฮาลีเป็นชีมาแยกเคราสุลเชลเลยกูมีเมียตัวน้องพอรู้วิโรมาเว้ยมองไหนนู่นเนี่ยวะเนาะจันเราไม่เป็นอะไรมองนู่นเนี่ยด้วยพัดเดียวสาวนาลีชีฮะอาเบียตัวเลยจิ๊ดมีอะไรเต็มมาเลยวะเนาะแล้วทะเลจูดานีบาร์เรลูปริตาดาจีบีโร่มาจิ๊ดที่อเมริกาลีริโอวะเนาะปริตาติดงานพิมพ์มูพิมพ์แม่อัตวัตติโอจันเราต้องจูดาท่าบาร์เรลูอาเบียบ้าจิ๊ดบ้า